ହର ହର ମହାଦେବ, ଜୟ ଜଗନ୍ନାଥ, ଜୟ ସୀତାରାମ। ଦର୍ଶକ ବନ୍ଧୁ, ଆମେ ସିଂହ ରାଶି ବିଷୟରେ ଜାନିବା। ଭିଡିଓକେ ଲାଷ୍ଟ ପର୍ଯ୍ୟନ୍ତ ଆପଣମାନେ ଦେଖିବେ। ସିଂହ ରାଶି ଅଙ୍ଗ ହଉଛେ 5, ଆଉ ନକ୍ଷତ୍ର ଅଙ୍ଗ ହଉଛେ ମଘା ନକ୍ଷତ୍ର ଅଙ୍ଗ ହଉଛେ 10, ପାଦ ଅଙ୍ଗ ହଉଛେ 4, ନକ୍ଷତ୍ର ମୂଷା ହଉଛେ ଆଉ 5 ହଉଛେ ରାଶି ଧୂପ ସୂର୍ଯ୍ୟ, 8 ହଉଛେ ବଲ ବିଚାର। ଦର୍ଶକ ବନ୍ଧୁ, ସିଂହ ରାଶି ଆପଣଙ୍କର ସିଂହ ରାଶି ଏଥିପାଇଁ ସମାନ ସପ୍ତମ ରାଶି। ଅତୀତ ସିଂହ ରାଶି କନ୍ୟା ସହ ବିବାହ କରିପାରିବେ, ଯାହା ରାଜଯୋଡ଼ିକ ଅଟେ। ଆପଣଙ୍କ ରାଶିଠୁ କନ୍ୟା ରାଶି ତୃତୀୟ, ଚତୁର୍ଥ, ଦଶମୀ ଓ ଏକାଦଶୀ ଥିଲେ ଆପଣଙ୍କ ରାଜଯୋଡ଼ିକ ମିଳନ ହେଉଅଛି, ଯାହା ଅନ୍ୟତ ଶୁଭ ଅଟେ। ଦର୍ଶକ ବନ୍ଧୁ, ସିଂହ ରାଶି ଯଦି ମିଲୁଛେ ଆପଣମାନକେ, ତ ଏଟା ବହୁତ ଭଲ୍ ଶୁଭ ଅଛେ ଦର୍ଶକ ବନ୍ଧୁ। ଆଉ ଆପଣମାନକେ ଆମେ ବୁଝାମା କି କେନ୍ କେନ୍ ରାଶି ନେ ଚଲବା ଆଉ କେନ୍ ରାଶି ନେ ନାଇଁ ଚଲେ, ଆମେ ସବ୍ ଭିଡିଓ ମାଧ୍ୟମରେ ଆପଣମାନକେ କହେମା। ଦର୍ଶକ ବନ୍ଧୁ, ଭିଡିଓକେ ଲାଷ୍ଟ ପର୍ଯ୍ୟନ୍ତ ଆପଣମାନେ ଦେଖନ୍ତୁ। ସିଂହ ରାଶି ତୃତୀୟ ରାଶି, ତୁଳା ରାଶି ବିଛା, ଦଶମୀ ରାଶି ବୃଷ, ଏକାଦଶୀ ରାଶି ମିଥୁନ, କୁମ୍ଭ ରାଶି ବିଷମତ୍ର ହେତୁ ବିବାହ ନିଷେଧ। ଦର୍ଶକ ବନ୍ଧୁ, ଇନେ ଗୁଟେ ରାଶି ଖାଲି ନିଷେଧ ଅଛେ, ଯେନ୍ଟା କୁମ୍ଭ ରାଶି, ସେଟା ବିବାହ ସିଂହ ରାଶି ସଙ୍ଗେ ହେଇପାରିବ ନାହିଁ ମିଳନ। ଦର୍ଶକ ବନ୍ଧୁ, ମନେ ରଖନ୍ତୁ। ଆଉ ଥରେ ଆପଣମାନକେ ଆମେ ବୁଝାମା, ତ ଆପଣମାନେ ଲାଷ୍ଟ ପର୍ଯ୍ୟନ୍ତ ଭିଡିଓ ଦେଖିବେ। ଦର୍ଶକ ବନ୍ଧୁ, ଆଉ ଥରେ କହୁଅଛି, ସିଂହ ରାଶି ବିବାହ ଦ୍ୱିତୀୟ ନମ୍ବର ତୁଳା ରାଶି, ତୃତୀୟ ନମ୍ବର ବିବାହ କରିପାରିବେ। ବିଛା ରାଶି 4 ନମ୍ବର ବିବାହ କରିପାରିବେ। ବୃଷ ରାଶି 5 ନମ୍ବର ବିବାହ କରିପାରିବେ। ମିଥୁନ ରାଶି, ଦର୍ଶକ ବନ୍ଧୁ, ଆପଣମାନକେ ଯାହା ଶୁଭ ଅଟେ, ଏଟା ଯେନ୍ଟା ମୁଇଁ କହେଲି ପାଞ୍ଚ ଛଅଟା ରାଶି, ଏଟା ବହୁତ ବଢ଼ିଆ ଅଛେ। ଏ ପାଞ୍ଚ ଛଅଟା ରାଶି ମନକେ ସବ୍ କାଟି ଛାଟି କରି ଏଟା ବତା ହେଇଛେ। ଯେନ୍ ଯେନ୍ ରାଶି ମନକେ ଆମେ କହେଲୁ ଦର୍ଶକ ବନ୍ଧୁ, ସେ ରାଶି ମନକେ ସବ୍ କାଟି କୁଟା କରି ମିଲା ହେଇଛେ। ଆଉ ଇନେ ଭଲ୍ ସୁଝିଛେ, ଯେନ୍ଟା କୁମ୍ଭ ରାଶି ଗୋଟେ ସିଂହ ରାଶି ସଙ୍ଗେ ମିଲନ ନାଇଁ ପାରବା ଦର୍ଶକ ବନ୍ଧୁ, ସେ କଥା ବି ଆପଣମାନକେ କୁହା ହେଇଛେ। ଆଉ ମିଥୁନ ରାଶିକେ ବି ଆପଣମାନେ ଆନି ପାରବେ ଦର୍ଶକ ବନ୍ଧୁ। ଆପଣ ଯଦି ହେଉ ଲିଙ୍ଗେ ଭିଡିଓ, ଆପଣମାନେ ଯଦି ଭିଡିଓ ମାଧ୍ୟମରେ ଦେଖୁଛନ୍ ତ ଗୋଟେ ଲାଇକ୍ କରବେ, ଆଉ ଗୋଟେ ସେୟାର କରବେ, ଆଉ ଫଲୋ କରବେ, ଆଉ ଆପଣମାନଙ୍କର ସାଙ୍ଗସାଥି ମାନଙ୍କର ପାସ୍କେ ଭିଡିଓକେ ସେୟାର କରବେ ଦର୍ଶକ ବନ୍ଧୁ। ଆଉ ଭିଡିଓକେ କାଟି କାଟି ସ୍କିପ୍ କରି କରି ଦେଖଲେ ଟୋଟାଲ ଲେଖା ବୁଝି ନାଇଁ ପାର ଦର୍ଶକ ବନ୍ଧୁ। ଭିଡିଓକେ ଲାଷ୍ଟ ପର୍ଯ୍ୟନ୍ତ ଦେଖିବେ। ଆଉ ଇନେ ସବ୍ ଆପଣମାନକେ ବୁଝା ହେଇଛେ, ତାର ମାନେ କି କେନ୍ ରାଶି ସଙ୍ଗେ କାଣା ସବ୍ କାଟି କୁଟା କରି ଆପଣମାନକେ ସବ୍ ବୁଝା ହେଇଛେ। ତ ଆପଣମାନେ ଖାଲି ଗୋଟେ ରାଶି ନେ ନାଇଁ ଯିବାର୍, ତ ମୁଇଁ 3 ନମ୍ବର ଥର କହୁଛେଁ, କୁମ୍ଭ ରାଶି ନେ ନାଇଁ ଯିବାର୍, ସିଂହ ରାଶି ସଙ୍ଗେ ମିଲନ ନାଇଁ ହେଇପାରବାର୍। ଦର୍ଶକ ବନ୍ଧୁ, ଆପଣମାନକେ ଯେନ୍ ରାଶି ମୁଇଁ ନାଇଁ ଯିବାର୍, ଆପଣମାନକେ ମୁଇଁ ତିନ୍ ପାର୍ କହେଲି ନେ କି ସିଂହ ରାଶି ନେ ମିଲନ ନାଇଁ ହେଇପାରବାର୍। ଦର୍ଶକ ବନ୍ଧୁ, ଯଦି ଭିଡିଓ ଯଦି ଭଲ୍ ଲାଗଲା ଆପଣମାନକେ, ତ ସବସ୍କ୍ରାଇବର କରବାର୍ ନାଇଁ ଭୁଲବେ, ଆଉ ଗୋଟେ ଲାଇକ୍ କରବାର୍ ନାଇଁ ଭୁଲବେ। ଆଗକେ ଏନ୍ତା ନୂଆ ଅପଡେଟ୍ ମାନେ ଆପଣମାନଙ୍କର ପାସ୍କେ ଆସୁଥିବା ସନ୍ଧ୍ୟା 4:30ରେ।